จากศุภาลัย จากกลุ่มคณะศุภาลัย จากจังหวัดเชียงรายนะครับ พี่น้องไตนะครับ ของเราจะได้มาฟ้อน แสดงนกโต นกโต มาจากกองอำนวยการแน่นอน มาฟ้อนกันได้กันเนาะ ครับ ก็ขอประชาสัมพันธ์สำหรับเจ้าภาพโรงทานชาบูบ้านหินแตก หมายมีลุงนวล ป้าตั๊ก แล้วก็ลุงคือ ป้าสวย นางจันติ นางจินตนา นายวง นางจันทนา และลูกสาว นางอมร นายนฤเบศร์ นางมีเดิน อันนี้กลุ่มเจ้าภาพโรงทานชาบูบ้านหินแตก เพื่อไทยนะครับ สาธุอนุโมทนาเลยนะครับ ตลาด เป็นว่าวันต้องเติมเนี่ย มันจะได้เข้าข้ามเดียวนะครับพี่น้องเนาะ เพราะว่าความไทยเราเนี่ยก็มาเปลี่ยนเป็นภาษาไทยในไปเอามาต้องกินตลาดมา แต่ก็จะได้มีต้องกินตลาดแล้วก็โต๊ะหัวในประเด็นก็ต้อนรับพระเป็นเจ้าเอาจากดาวดึงส์ลงมาโปรดเมตตาปันสัตว์คนสัตว์วา ผีสางสัตว์คนในเมืองคน สมดุลของเรา ในคนเกณฑ์เรากำลังวันในเป็นเกณฑ์ผู้ที่แก่ที่ทำงานปานสืบปานมาถึงรุ่นหลังต่อถึงต่อแทนคือเขาก็ได้สืบทอดกันมาในตลอด တၢင်းၼႃႈဝိႁၢၼ်ၼႆႉ တီႈၸုမ်းၼႆႉ ၶယပ်ႉၼိတ်ႉၼိုင်ႈၶႃႈ ၵေႃႈတေလႆႈမႃးၼႆၶႃႈၼေႃႈ။ သုတ်းထၢႆႉၼႆႉၼႃႇ ယႃႇပေတူင်ႇၵၼ်ၵေႃႈလီၼႃႇ။ ၵေႃႈၶေႃပရႃႉသမ်ႇၽၼ်း ၵေႃႈမႃးတီႈ ၵေႃႈလႃႈ ၼႄႇၼွၼ်း ၶမ်းၼိုင်ႈ။ မႃးတီႈ ၵေႃႈလႃႈ ၼႄႇၼွၼ်း ၶမ်းၼိုင်ႈ ၵေႃႈပေႃးလႆႈၵႃႈ တၢင်းပႆႁႃ ၼႄႇၼွၼ်း 100 ပၢၵ်ႇ ၽၼ်းၼၼ်ႉမႃး မႃးတီႈ ၼၢင်းသၢဝ် ဝိၼႃး ပၼ်ႇႁၵ်ႉ ပၢၼ်းသရွင်ႇၼႆႉ ၵေႃႈပေႃးလႆႈၵႃႈ မႃးၼႆႉ 50 ပၢၵ်ႇ တၢင်းၽၼ်းၼၼ်ႉမႃး မႃးတီႈ ၼွင်ႉၶိင်း ၽၼ်းယၢဝ်း တၢင်းပႆႁႃ ၼႆႉ 50 ပၢၵ်ႇ ၽၼ်းၼၼ်ႉမႃး မႃးတီႈ ၼၢင်းသၢဝ် ဝိၼယႃး ၼၢင်းၶမ်းၽူႈ ၶွင်ၵႅဝ်ႈ တၢင်းပႆႁႃ ယုၵ်ႉၵူၼ်း ၶွင်ၵႅဝ်ႈ 300 ပၢၵ်ႇ ၽၼ်းၼၼ်ႉမႃး မႃးတီႈ ပၼ်ႇၺႃႇတီႇ ပၼ်ႇၺႃႇတီႇ ပၢၼ်းပၼ်ႇၺႃႇ သူင်ႇသိုပ်ႇၽွၼ်းဝႆႉ ၸၢၵ်ႇၸႂ်ၵႂၢမ်းၸိုင်ႈတႆးႁဝ်းၼေႃႈ ႁႂ်ႈမႃးႁူမ်ႈလူႇ ၽွၼ်း ပဵၼ်ၽြႃးဢႃႇၼိသင်ႇ မၼ်းဢၵႃႇသၼႃႇ ဝဵင်းသၢမ်ႁဝ်းၼႆၶႃႈ။ ပေႃးဝႃႈမီးၵၢၼ်မီးငၢၼ်း ၼႂ်းဝၼ်းၼႃႈဝၼ်းတႃမႃး သင်ၸိူဝ်ႉဝႃႈ ၼၵ်ႉၵုၼ်ႇၼၵ်ႉၶမ်းၼေႃႈ ၵၢၼ်မီးငၢၼ်းၼႆႉ မႃး လႆႈၶႃႈၼေႃႈ။ ဢဝ်လႄႈ တၢင်းပၼ်ၵူၼ်းၸဝ်ႈ ၸဝ်ႈတေလႆႈမႃး တွင်းသူႇပၼ်ၵမ်းၼၼ်ႉၼႃႇ။ ၸဝ်ႈၶူး ႁူၺ်ႈၼမ်ႉၶုၼ် ၸဝ်ႈၶူး ဝတ်ႉပၢၼ်မႆႇ ၸဝ်ႈၶူးတႃႇရၢမ်း ၸဝ်ႈၶူးသႅင် ဝတ်ႉၼွင်ဢဵင်ႇ ၸဝ်ႈၶူးယွတ်ႈ ဝတ်ႉပၢၵ်ႇၵဝ်ႈ လႆႈမႃး တွင်းသူႇပၼ် ၵုမ်ႇ ပွၼ်ႈ ပႆၼေႃႈ ၵေႃႈ ပၢၼ်မိူင်းပၢၼ် ၼၵ်ႉမလႃး ၶဝ် လႆႈလူင်းမႃး ၵူတ်ႇတႃပၼ် ပီႈၼွင်ႉ သတ်ႉတဝႃႇ ၸဝ်ႈၵူၼ်း လူၵ်ႈၵၢင်ၶႃႈ ႁဝ်း လႆႈၵုမ်ႇ ပီႈၼွင်ႉ ၵူႈၵေႃႉ သိုပ်ႇၽွၼ်းမႃး ပၢၼ်သိုပ်ႇပၢၼ် ယၢမ်းလဵဝ် ဝႃႈၸိူင်ႉၼၼ် ႁဝ်းၵေႃႈ ၸၢင်ႈတၵ်ႉၵႃႈၶဝ် ၵေႃႈလႆႈလူႇတၢၼ်း သိုပ်ႇသၢၼ်ဝႆႉ ဝၼ်းၼႃႈဝၼ်းတႃ သင်ၸိူဝ်ႉဝႃႈ မီးၵၢၼ်မီးငၢၼ်းၼေႃႈ ယၢင်ႇတီႈ ယိုဝ်းၵမ်သိုပ်ႇၵၼ်မႃးၼေႃႈ ဝႃႈၼၼ်ၼေႃႈ ၵူၼ်းၶဝ်ၵေႃႈ ဢွၼ်ၵၼ်ပဵၼ်ၵူၼ်းၼၼ်ႉ ၼႂ်းတူဝ်မိူင်းၵဵင်းႁၢႆး ၼႂ်းၼွၵ်ႈမိူင်းၼေႃႈ ဝၢၼ်ႈမႄႈသၢႆ မႄႈၵၢၼ်း ၵဵင်းႁၢႆး ၵဵင်းမႆႇၼႆႉ ၵူၼ်းၶဝ်ၵေႃႈ ဢွၼ်ၵၼ်ပဵၼ်ၵူၼ်းၼၼ်ႉ ၼႆႉၵေႃႈပဵၼ် ၶွင်ၸႂ် ၶွင်သင်ႇၶႃႇၶဝ် ႁၵ်ႉသႃ ပီႈၵူၼ်းပီႈၼွင်ႉဝႆႉ ပီႈၼွင်ႉတႆးႁဝ်း ယူႇၼႆႉၵေႃႈ ယႃႇပေလိုမ်း ၵၢၼ်ပႆ ႁၵ်ႉသႃၵႂၢမ်း ၸႃႉၼေႃႈ ၵႂၢမ်းၼႃႈၶွင်ႁဝ်းၵေႃႈ ႁႂ်ႈႁၵ်ႉသႃဝႆႉ သိုပ်ႇတေႃႇပႆ ၼႂ်းဝၼ်းၼႃႈၼႆႉၼေႃႈ။ ၶႃႈ သႃႇထု ဢၼုမေႃးတၼႃႇ တူၺ်း ပေႃးၸဝ်ႈလႆႈၼမ်းမႃးမႂ်ႇ ၼႆႉၵေႃႈ ၸၢင်ႈသႅင် ဝၢၼ်ႈသၼ်ၵဵတ်း ၶွင်ၵေႃႈ ပေႃးရိၸၢၵ်ႈမႃး 100 ဝၢတ်ႇ ၼမ်းမႃးမႂ်ႇ ၼႆႉ သႅင်သဝ် ၵူၼ်း ဝၢၼ်ႈသၼ်ၵဵတ်း ၶွင်ၵေႃႈ ပေႃးရိၸၢၵ်ႈမႃး 100 ဝၢတ်ႇ ၼမ်းမႃးမႂ်ႇ ၼႆႉ ၵူၼ်းပႃႇပိတ်ႉ ၽယႃး ပတိပတ်ႉ ၼၵ်ႉရိူၼ်း ၵေႃႈ ၵူၼ်း သိၼ်ၸပ်း သိၼ်သထိတ်ႉ မူႇ 10 ၵေႃႈ တူၺ်း ၵေႃႈ ၵူၼ်း သထႃးဝႄႈတၢင်းၼႆႉၼေႃႈ၊ သထႃးဝႄႈတၢင်းၼႆႉ ၼေႃႈ သၢင်ႈၼႆႉၼႃႇ။ ၵုသူဝ်ႇ မၼ်ႇၵလႃႇ ၽွၼ်းလီ ၼမ်ႉၽွၼ်း ၽွၼ်းလီ ဢၼ်ပေႃႈမႄႈ တၵ်ႉၵႃႇသရႃႇႁဝ်းၼႆႉ ၸၢတ်ႈၼႆႉ ၶႂ်ႈသဵင်ႈၵႃႈၼႆႉမႃး သိုပ်ႇၽိတ်ႈၽူႈမႄႈ ၽိတ်ႈၽူႈတႆးႁဝ်းၼႆႉ လႆႈၽွၼ်းၵႃႈမၼ်း ၸွမ်ၾႃႉ ယွၼ်ႉတူဝ်ၼႆႉ ႁဝ်းတေလႆႈၼွမ်းလူႇၼွမ်းတၢၼ်း ၽုတ်ႉထ သူင်ႇၵႅဝ်ႈဝိႁၢရ်လူင် ဝတ်ႉဝိသၢၵ်ႈၼႆႉ ၵေႃႈလႆႈပဵၼ်သုၵ်ႉသုသၢၵ်ႈ တၵ်ႉၵႃႇသရႃႇႁဝ်း လႆႈမႃးၽွၼ်းလူႇတၢၼ်းၼႂ်းဝၼ်းၼႆႉ မႃးၽွၼ်းလီၼေႃႈ တၵ်ႉၵႃႇသရႃႇႁဝ်း ၵူႈၵေႃႉၵူႈၵူၼ်း ပဵၼ်ၽြႃးဢၼ်လီ ၵူႈၵေႃႉၵူႈၵူၼ်း လႆႈမႃးႁူမ်ႈၵၼ် ဝၼ်းၼႆႉ ၵမ်းၼႆႉၶႃႈ တေႃႈဝႃႈ ၵေႃႉယဝ်ႉ ၵမ်းၼႆႉ လႆႈၵိုတ်းယႃႉၼႄ တေလႆႈ တၼ်းၼမ်ႉတၼ်းၼႃႈၵၼ်ယဝ်ႉ ၼႆၵေႃႈ ၼေႃႈ ၵွင်ႈၵွင်ႈ ယႃႇပေၵွင်ႈၼေႃႈ ၵွင်ႈၵွင်ႈၵေႃႈ ယႃႇပေၵွင်ႈ ပေႃးဝႃႈ ႁဝ်းတေယုၵ်ႉ ယွၼ်ႉတၢင်းၼႆႉ ႁဝ်းတေလႆႈ ပၢင်းဢဝ်ၵွင်ႈၵွင်ႈ ႁဝ်းသတႅင်းဝႃႈ ဢမ်ႇၸႂ်ႈပဵၼ်တႆးၼႃႇ မႃးၶႃႈ မႃး ၵေႃႈလႆႈပဵၼ်တႆးၵူႈတူဝ် ပဵၼ်တႆးၵေႃႈ မႃးၵေႃႈလႆႈ မႃးတႆးယႂ်ႇ တႆးၼွႆႉ တႆးၶိုၼ် ၼေႃႈ တႆးယွင်း တႆးလိုဝ်ႉ ႁဝ်းဢမ်ႇလႆႈပဵၼ်ၸၼ်ႉၸူၼ်ၽဝ်ႇၼေႃႈ ပေႃးဝႃႈတႆးဢၼ်လဵဝ်ၵၼ်ၼႆ ပဵၼ်တႆးဢၼ်ၼၼ်ႉ တႆးယႂ်ႇ တႆးယႂ်ႇ လႄႈ ပီႈၼွင်ႉထႆးၼႃႇ ပီႈၼွင်ႉထႆးၵေႃႈ လႆႈထႆးၼွႆႉၼႃႇ ၶႃႈ ၵေႃႈၶေႃၸိူၼ်း ၼိုင်ႈ သွင် သၢမ် ၶႃႈ ၶႃႈ ၼိုင်ႈ သွင် သၢမ် ၶႃႈ တွၼ်ႈၼႆႉၵေႃႈၶေႃ